ໜາບເທີຍຄືອາຫານຂອງໄທພວນຄ່ະ ເປັນອາຫານຫຼັກທີ່ສາມາດກິນໄດ້ເບິດປີ ເພາະວ່າເມັດມັນນະສາມາດເກັບໄດ້ ມັນແຫ້ງ ເຮັດກິນເບິດປີຄ່ະ. ແມ່ເກີດມາກະເຫັນແລ້ວ ປູ່ຍ່າຕາຍາຍເພິ່ນກະກິນມາ ໃຊ້ເປັນອາຫານຫຼັກເລີຍຄ່ະ ຂອງໄທພວນຄ່ະ. ເອົາຖົ່ວມາແຊ່ນ້ຳຄືນໜຶ່ງຄ່ະ ມາຄືນໜຶ່ງ ແລ້ວກະມາລ້າງໃຫ້ມັນບໍ່ມີກິ່ນ ແລ້ວກະເອົາມາຕົ້ມ ຕົ້ມໃຫ້ມັນເປືອກມັນອອກ ແລ້ວກະມາລ້າງ ລ້າງເອົາເປືອກອອກຈົນໃຫ້ມັນ ກະວ່າໃຫ້ມັນເບິດພຸ້ນລະ ໃຫ້ເປືອກມັນເບິດ ແລ້ວກະເອົາມາຕົ້ມອີກທີ ຕົ້ມອີກທີແລ້ວ ໃຫ້ສະເດັດນ້ຳແລ້ວ ເອົາມາຕຸເນາະ ໄທພວນເພິ່ນວ່າເອົາມາຕຸ ເອົາໃບຕອງຮອງໃສ່ຫວດຫັ້ນນະ ເພິ່ນເອີ້ນຕຸ ແລ້ວກະເອົາຖົ່ວລົງນັ້ນ ແລ້ວກະເອົາໃບຕອງມາປິດອີກທີ ເອົາອີ່ຫຍັງທັບອີກທີ ໄວ້ສອງຄືນຄ່ະ ໄວ້ສອງຄືນ ແລ້ວກະພໍໄດ້ສອງຄືນແລ້ວກະມັນກະຊິມີກິ່ນເນາະຄ່ະ ມີກິ່ນ ຖ້າມັນກິ່ນບໍ່ແຮງຫຼາຍ ເຮົາກະເອົາມາໃສ່ໄດ້ເລີຍ ເອົາມາປຸງໄດ້ເລີຍ ແຕ່ຖ້າມັນກິ່ນແຮງ ຖ້າຍາມຮ້ອນນະ ມັນຊິກິ່ນແຮງ ຖ້າໜ້າໜາວກະຊິບໍ່ແຮງ ກະຊິບໍ່ກິ່ນຫຼາຍ ຖ້າມັນກິ່ນແຮງເກີນໄປ ເຮົາມາລ້າງສາກ່ອນ ກ່ອນທີ່ເຮົາຈະມາໃສ່ນະ ລ້າງອອກສາກ່ອນ ແລ້ວກະຊິລົດກິ່ນລົງຄ່ະ. ພໍຖົ່ວເອົາອອກມາແລ້ວເນາະ ເຮົາຈະມາຕຳຖົ່ວໃຫ້ລະອຽດນະຄະ ແລ້ວກໍຕຳຫອມອີກຕ່າງຫາກ ຕຳຕະໄຄ ຕຳພິກ ຕຳຫົວຫອມແຫ້ງ ຫົວຫອມແດງ ແລ້ວກະໃຫ້ໄວ້ຕ່າງຫາກ ແລ້ວກະຄ່ອຍມາຄຸກເຄົ້າປົນກັນ ແລ້ວມີຜັກຊີລາວ ໃສ່ຜັກຊີລາວເດີຄ່ະ ບໍ່ໃສ່ຫອມເທດ ບໍ່ໃສ່ຜັກຊີໄທ ຫອມປ້ອມ ອີ່ຫຍັງບໍ່ໃສ່ ໃສ່ຜັກຊີລາວຢ່າງດຽວຄ່ະ ແຄ່ນີ້ນະຄະ ແລ້ວກໍນ້ຳປາຫຼ້າເດີ ນ້ຳປາຫຼ້າເປັນຫຼັກ ບໍ່ໃສ່ນ້ຳປາຫຼາຍ ເອົານ້ຳປາຫຼ້າເປັນຫຼັກ ແລ້ວກະຊູລົດບາງເລັກນ້ອຍ ຄົນໃຫ້ເຂົ້າກັນ ມືລະຄ່ະຊາວ ເພາະວ່າມັນເປັນຜັກຊີ ຖ້າໃສ່ທັບພີຄົນນະ ມັນຈະບໍ່ເຂົ້າກັນ ໃສ່ມືຊາວ ໃສ່ຖົງຢາງ ແລ້ວກະມືຊາວຄ່ະ. ພໍຜະສົມກັນລຽບຮ້ອຍເນາະຄ່ະ ເພິ່ນຈະເອົາໃບຕອງມາຫໍ່ ຫໍ່ນີ້ເພິ່ນເອີ້ນວ່າໜາບ ໜາບໃສ່ຕອງ ຫໍ່ສວຍໆ ຄິດວ່າມັນງາມຫັ້ນລະໄປ ແລ້ວກະເພິ່ນກະເອົາໄປໜາບໃສ່ໄຟອີກທີ ຕິດເຕົາຖ່ານໄວ້ ແລ້ວກະໄປໜາບໃສ່ໄຟ ໄປຍ່າງໃສ່ໄຟ ເພິ່ນເອີ້ນໜາບເທີຍ.